じゃいだま、じゃいださ。うん、さめ。さいりゃ、あてりの。まいで。ごわれ、てするともじゃ。バズがいいね。もう、さとうさんよびょうらおば。ก็ไปประมาณไหนอืมอ่ะก็ฟีดจะพักแกเดี๋ยวอาลูกกระเตเลยครับแกนี่เนี่ยพี่ยาวอ่ะอ่ะเจ้าน้องแซงมีตาสุดแซงเค้าเนี่ยอ่ะว่าอย่าพยายามไม่เอาไปคุณเนี่ยครับเซฟมิชิวันเนี่ยเนาะอืมอ๋อตอนนี้ไซน์นั้นไม่ได้เอ็มอาร์ไรเนาะโอเคเอ็มอาร์ไรมาครับเนี่ยอืมเข้าไปแล้วนะโอเคนี่เนี่ยพี่ยาวพูดกูรู้แล้วพี่อ๋อโอเคโอเคอเมียก็อยากมาตาเปียวอ่ะมาเฉดจองนี่อ๋อบ่ผิดเนี่ยแหละกาแฟซ้ายมาอ่าถ้าสุกูเดี๋ยวเปียวมั้ยแล้วแท้เฉยมะปูบาเนี่ยดีแท้มาไม่มีอยู่เปียวมาเปียวไล่ได้ก่อนี่นี่ใหญ่ตัวเหรอเลยโกเน่มาเนี่ยมาแม่มาเลยใหญ่ลุยมาได้มั้ยอ๋อโกเน่มาเนี่ยไล่ไปได้เนาะนี่ใหญ่เลยตัวเหรอโอเคดีแท้มาโกเน่แท้ไม่เกษาเจ้าก็มาอยู่เปียวมั้ยสิเหรออ๋อไม่ปุบาเน่สุมะม่าเนี่ยตัวอยากจะคลี้ตัวเลยดิไอ้มาเมเมเยตุมาเลยเป็นสิล่ะเมเมก็โอเคแต่แม่มันก็ไม่ช่วยฮัลโหลมัมม่าล่ะมัมม่าเบเน่เปลี่ยนมาแล้วอืมเดเมียเนี่ยเปลี่ยนเนาะอลกฤษะสู่ပြီးတော့ฮันนี่มัมม่าเนี่ยแก้ไม่หนีแล้วหึตุ๊ดๆล่ะตุ๊ดๆရှိတယ်ค้องขวาบาเล่มีลิเยมีเน่จำมาญาซะเมเดตุ๊ดๆปฐมายาတော်လိုက်တာမီလေးရဲ့ဒါနဲ့နေပါဦးညာဆာမှာမေးတာလေကျမခြေတော်ဘယ်နဲ့ချောက်ရှိတယ်မေးတယ်အဲ့ဒါမီးကဘယ်လိုဖြေလိုက်လဲတောင်းကြောင်းလို့ပြောလိုက်တာတောင်းကြောင်းလို့ဖြေတာပထမရတယ်ခြေတဲ့လူတွေကလဲချောက်လို့ပြောတယ်တကယ်ညာကောင်းတဲ့မီးလေးပဲအော်မီးလေးအသက်ကြီးလာလို့ရှိရင်ဘဘွားအေးတန်ရှေးတွေလို့လို့ရှိရင်လေမီးလေးကဘဘွားနဲ့ကူပြီးတော့ဒေသကြီးပါလှည့်ပေးရမယ်နော်ဖဖကအဲ့ဒီအချိန်ကြီးတပြားစီးလဲလို့မပြီးတယ်ဘူးလားဟုတ်တော့နောက်ကြီးရလေအရင်ချက်မကောင်းတာပဲအော်ညီလေးကော်ဖီတောင်းမယ်မုတ်စားမယ်ပြီးရင်တောင်းတော့ရမယ်နော်လာမပြီးနိုင်တော့ဘူးလူလာဆိုဖျားလာကြားလာပြီဟိလာဆရာဦးဆုံးမောင်သူ့ကားဆိုမြေသားတန်ရှင်းနေမှာကြိုက်တာအနီးကကထားလိုက်တော့ထားလိုက်တော့ဒီမှာမီးလေးကြောင်းတော့ကြတော့မယ်ဟာမီးလေးမမရေဟောမမလေးလေမမလေးတို့ကိစ္စတယ်အဲ့ဒါမမေးကိုပြောပြလိုက်တော့မယ်နော်မပြီးတော့ဘူး။ဒါနဲ့မိမလေးများကဘယ်တော့ပြန်လာမှာလဲ။တရက်ကပြန်လာမှာတဲ့မမရဲ့။ကျတော့လည်းတူတူလေးကိုကြည့်ရတယ်။ဟောမမ။ဟို ID ကရှိတော့လေ။တမီးတဲ့ပဲပြောအောင်။ဟုတ်။တမီးအိမ်အောင်ပြုတော့မယ်။ပြောစမ်း။ဟုတ်။တမီးအိမ်အောင်ပြုမဲ့လူကလေ။ပတ်စံလည်းအယမ်းချမ်းသာတယ်။ယဉ်ကျေးတယ်မမရဲ့။ပြီးတော့ပညာလည်းတတ်တယ်။ဆက်ပြော။ယောက်ျားဆန်နဲ့ကျင်နာတတ်တယ်။ဟုတ်ပြီ။ဆက်ပြောအတောင်စားအလောင်းစားလည်းမရှိဘူးမိမလည်းမရှုပ်ဘူးအဲ့ဒါဘာတူလဲကိုစုံမင်းနိုင်လေမမေရဲ့ဟင်အဲ့စုံမင်းနိုင်ကမိမရှိတယ်လေအော်မမေရဲ့လောကမှာပြည့်ပြည့်စုံတဲ့သူဆိုတာမရှိပါဘူးဟုတ်တော့